Atha buddhe dvattiṃsa dvāratthiṃsasahassake, tiṃsasattasahassāni namāmi sirasā ahaṃ. Appakavālukakaṅkhānantā nibbutā jinā, tesaṃ dhammañca saṅghañca ādarena namāmahaṃ. Namakārānubhāvena hitvā sabbe upaddave, anekā antarāyāpi vinassantu asesato. အဋ္ဌဝီသံ သုံးပါးဘဝ သုံးလောကတွင် ဉာဏရောင်ဖိတ်အောင်ဘိစိတ်နှင့် နှစ်ကြိမ်ရှိစုကုန်သော သမ္ဗုဒ္ဓေသ တစောင်ပမ ဉာဏ်ရောင်ဝါဖြင့် သစ္စာပွင့်လင်းတရားမင်းတို့ကို၎င်း၊ ဒွါရသိဉ္စသဟဿကေ နိဗ္ဗာန်ကိန်းအောင် ဆက်မွေလျောင်းသည် 12000 ကုန်သော သမ္ဗုဒ္ဓေသ လရောင်ပမ ဉာဏ်ရောင်ဝါဖြင့် သစ္စာလင်းပြောင်မြတ်ဘုန်းကောင်းတို့ကို၎င်း၊ သိဉ္စသတ္တသဟဿာနိ သောင်းထိုင်စကြဝဠာ ခုံရောင်ရှိန် 5 သိန်းကုန်သော သမ္ဗုဒ္ဓေသ နေရောင်ပမ ဉာဏ်ရောင်ဝါဖြင့် သစ္စာလင်းထိန်မြတ်မုနိန်တို့ကို၎င်း၊ အဟံ အကျွန်ုပ်သည် တိရသ ဦးခေါင်းရတနာမြတ်အင်္ဂါဖြင့် နမာမိ ရိုသေညိုကြိုးလက်ဆုံမိုး၍ ရှိခိုးပါ၏။ ကင်္ဂါ ကင်္ဂါယ ကင်္ဂါမြေအတွင်း၌ ဝါလူကရှိကြကုန်သော သဲတို့သည် အပ္ပက နည်းကြကုန်သေး၏။ နိဗ္ဗုဒ ဘုံစပ်သိမ်း၍ ငြိမ်းအေးတော်မူကြကုန်ပြီးသော ဇိန နှောင့်ယှက်ဖန်လာမန်ငါးဖြာကို အရိယာမဂ်ဘုံရောင်စပ်ဖြင့် ချိုးဖျက်လွယ်ကူအောင်တော်မူသော ဘုရားရှင်ပေါင်းတို့က အနန္တ သင်္ချာဂဏန်းရေတွက်မှန်းလည်း ဆုံးခန်းတိုင်မြောက် မရောက်နိုင်ကြကုန်။ တေဇိနေသ ထိုဘုရားရှင်တို့ကို၎င်း၊ ဒေသတို့ 512000 နှစ်ကြိမ်ရှိသူကုန်သောဘုရားရှင်၊ မရေမတွက်နိုင်သောဘုရားရှင်တို့၏ ဓမ္မင်္စ တရားတော်မြတ်ကို၎င်း၊ သံဃေသ တပည့်သားသံဃာတော်မြတ်ကို၎င်း၊ အဟံ ကျွန်ုပ်သည် အာဒရေန အာဒရံ ရိုသေစွာ နမာမိ ရှိခိုးပါ၏။ နမကာရနုဘာဝေန ဤသို့ရှိခိုးပူဇော်ဖူးမြော်မှန်းလျောကတော်ရသော ပဏာမကုသိုလ်စေတနာကြောင့် သဗ္ဗေ ခပ်သိမ်းကုန်သော ဥပဒ္ဒဝေ ဘေးရန်တို့ကို ဟိတဝါ ပယ်ဖြောက်၍ အနိကအန္တရာယာပိ တပါးမက များလှသွယ်သွယ် အန္တရာယ်တို့သည်လည်း အသေသသော အကြွင်းအကျန်မရှိသောအားဖြင့် ဝိနဿန္တု ပျောက်ပျက်ပါစေကုန်သတည်း။ ဗုဒ္ဓအနုဏ္ဏမရိယာသုသင်္ခယေ ဗုဒ္ဓအနုဏ္ဏသုဟလဓိသင်္ခယေ ဗုဒ္ဓအရိယခေပကုလက္ခကပကေ ဝန္ဒာမိတေ စိရနိရကမေ အဟံ။ သုသင်္ခယေ ဘုရားအဖြစ် ပါရမီပုညဖြည့်ခဲ့ရသော ခုနှစ်သင်္ချေတွင်၌ အနုဏ္ဏမရိယာ ဗြဟ္မဒေဝ ဘုရားစလျက် ရေတွက်ကိန်း 125000 ကုန်သော ဗုဒ္ဓသုလူသခင် ဘုရားရှင်တို့သည် ဥပ္ပိစိတု ပွင့်တော်မူကြကုန်ပြီ။ ဓိသင်္ခယေ နှုတ်တော်မြတ်က ပါရမီယုတ်မြတ်ဖြည့်ခဲ့အပ်သော ကိုးသင်္ချေအတွင်း၌ အနုဏ္ဏသုဟလ ဂေါတမလျက် စသည်လျက် ဆင်းရဲတွက်သော 382000 ကုန်သော ဗုဒ္ဓသစ္စာသိမြင်ဘုရားရှင်တို့သည် ဥပ္ပိစိတု ပွင့်တော်မူကြကုန်ပြီ။ ခေပါရမီစထွေဖြည့်ခဲ့ပေသော လေးဖြာမြေရင့်သင်္ချေတွင်၌ ရိယာတကြိမ်နှစ်ဆူကုန်သော ဗုဒ္ဓဘုရားရှင်တို့သည် ဥပ္ပိစိတု ပွင့်တော်မူကြကုန်ပြီ။ လက္ခကပကေ ကမ္ဘာတသိန်းတွင်၌ ပကုပတုမူရဘုရားမှာ ဂေါတမတိုင် ရေတွက်ခဲ့သော တကြိမ်ခြောက်ဆူကုန်သော ဗုဒ္ဓဘုရားရှင်တို့သည် ဥပ္ပိစိတု ပွင့်တော်မူကြကုန်ပြီ။ တေစိရနိရကမေ 512000 နှစ်ကြိမ်ရှိဆူကုန်သော မြတ်စွာဘုရားတို့ကို အဟံ တပည့်တော်သည် အာဒရံ ရိုသေစွာ ဝန္ဒာမိ ရိုသေပန်စွာ ရှိခိုးပါ၏ဘုရား။ သမ္ဗုဒ္ဓေ ထဝိသင်္သာ သဗ္ဗတေဇံ သဗ္ဗဂုဏံ။ Sabbadukkham labhatu me savisāya sahisāya. Sabbabuddhamādesa sabbaññutañāṇavaraṃ sabbasattru sabbabhayā vinassantu asesato. Sabbadesa ဘုန်းတန်ခိုး အာနုဘော်နှင့် ပြည့်စုံတော်မူသော၊ sabbaguṇa ဂုဏ်တော်ပေါင်းနှင့် ပြည့်စုံတော်မူသော၊ aṭṭhavīsa နှစ်ကျိပ်ရှိဆူကုန်သော၊ sambuddhesa လေးသစ္စာမှန် ဉာဏ်ရောက်လျှင် ဖိတ်ထွတ်ထိတ်ထင်ပေါ် သိမြင်တော်မူသော ဘုရားရှင်ကိုယ်တော်မြတ်ကြီးတို့၏ ānubhāvena အာနုဘော်ကြောင့် me မမ ဘုရားတပည့်တော်အား sabbadukkha ချမ်းသာမှုအလုံးစုံကို labhatu မုတ်ချမသွေ ရရှိပါစေသတည်း။ Sabbaññutañāṇavaraṃ သိစရာအမှန် တစမကျန် သိမြင်တော်မူပေထသော mahātejā ကြီးကျယ်သောတန်ခိုးဂုဏ်နှင့် ပြည့်စုံတော်မူသော pañcabuddha ဘဒ္ဒကမ္ဘာ၌ ပွင့်တော်မူမည့် ငါးဆူသောဘုရားရှင်တို့၏ ānubhāvena တန်ခိုးရှိသော အာနုဘော်အားဖြင့် sabbasattru ခပ်သိမ်းသောရန်အပေါင်းတို့ကို ခပ်သိမ်းသောရန်အပေါင်းတို့သည် sabbabhayā လုံးစုံသောဘေးပေါင်းတို့သည် asesato ခြွင်းချင်တစိမရှိသောအားဖြင့် vinassantu ကင်းစင်လွတ်မြောက်ပါစေသတည်း။ Sambuddhe aṭṭhavīsañca dvādasañca ime buddhā ekatthiṃsa sabbe buddhā duṭṭhiṃsa mahābuddhā pañcavīsa buddhā santi diṭṭhiṃsa buddhabhāvena ete buddhe buddhaguṇe namāmi sirasāmahaṃ. Tesaṃ dhammañca saṅghañca ādarena namāmahaṃ. Namakārānubhāvena hitvā sabbe upaddave anekā antarāyāpi vinassantu asesato. Aṭṭhavīsaṃ နှစ်ကျိပ်ရှိဆူကုန်သော sambuddhesa လေးသစ္စာမှန် ဉာဏ်ရောက်လျှင် ဖိတ်ထွတ်ထိတ်ထင်ပေါ် သိမြင်တော်မူပြီးသော ဘုရားရှင်ကိုယ်တော်မြတ်ကြီးတို့၏ dvāvīsaṃ နှစ်ကျိပ်ရှိဆူကုန်သော ime buddhā ca မြတ်စွာဘုရားကိုယ်တော်မြတ်ကြီးသည်လည်းကောင်း၊ sabbe လုံးစုံကုန်သော ekatthiṃsa buddhā ca သုံးကျိပ်တစ်ဆူကုန်သော မြတ်စွာဘုရားတို့သည်လည်းကောင်း၊ duṭṭhiṃsa သုံးကျိပ်နှစ်ဆူကုန်သော mahābuddhā ca မြတ်စွာဘုရားတို့သည်လည်းကောင်း၊ pañcavīsa နှစ်ကျိပ်ရှိဆူကုန်သော pañcavīsa aṭṭhavīsa နှစ်ကျိပ်ရှိဆူကုန်သော buddhā ca မြတ်စွာဘုရားကိုယ်တော်မြတ်ကြီးတို့သည်လည်းကောင်း၊ diṭṭhiṃsa buddhabhāvanā ca 33 ဖြာသော ဗုဒ္ဓဘာဝနာတို့သည်လည်းကောင်း၊ santi သုံးပုံသူ အကျိုးများကို ထင်ရှားမသွေ ရှိတော်မူကြလေကုန်၏။ Ete buddhā ca ထိုမြတ်စွာဘုရားတို့သည်လည်းကောင်း၊ ete buddhaguṇe ca ထိုမြတ်စွာဘုရား၏ဂုဏ်ကျေးဇူးတို့သည်လည်းကောင်း၊ ahaṃ ဘုရားတပည့်တော်သည် sirasā ဦးခေါင်းရတနာမြတ်အင်္ဂါဖြင့် namāmi ဦးထိပ်ဦးနှိမ့်မှန်လျော်ကန်တော့ပါ၏ရှင်ဘုရား။ Ete buddhā ca ထိုမြတ်စွာဘုရားရှင်တို့ကိုလည်းကောင်း၊ ete buddhaguṇe ca ထိုမြတ်စွာဘုရား၏ဂုဏ်ကျေးဇူးတော်တို့ကိုလည်းကောင်း၊ ahaṃ ဘုရားတပည့်တော်သည် sirasā ဦးခေါင်းရတနာမြတ်အင်္ဂါဖြင့် namāmi ဦးနှိမ့်မှန်လျော်ကန်တော့ပါ၏ရှင်ဘုရား။ Tesaṃ ထိုမြတ်စွာဘုရားရှင်ကိုယ်တော်မြတ်ကြီးတို့၏ dhammañca မဂ်ဖိုလ်လေးတန် နိဗ္ဗာန်ပရိယတ်တည်းဟူသော ဆယ်ပါးသောတရားတော်မြတ်သည်လည်းကောင်း၊ saṅghañca သံဃာတော်ရှင်မြတ်တို့သည်လည်းကောင်း၊ dhammañca မဂ်ဖိုလ်လေးတန် နိဗ္ဗာန်ပရိယတ်တည်းဟူသော ဆယ်ပါးသောတရားတော်မြတ်ကိုလည်းကောင်း၊ saṅghañca သံဃာတော်မြတ် သံဃာတော်ရှင်မြတ်ကိုလည်းကောင်း၊ ahaṃ ဘုရားတပည့်တော်သည် ādarena ကြည်ညိုရိုသေသောအားဖြင့် namāmi ဦးနှိမ့်မှန်လျော်ရှိခိုးကန်တော့ပါ၏အရှင်ဘုရား။ Namakārānubhāvena ရှိခိုးကန်တော့ရသော ပဏာမကုသိုလ်ကံစေတနာတို့ကြောင့် sabbe လုံးစုံကုန်သော upaddave ဥပဒ္ဒဝတရားတို့ကို hitvā ပယ်ဖျောက်၍ anekā antarāyāpi များပြားလှသော အန္တရာယ်ပေါင်းတို့သည်လည်း asesato ခြွင်းချင်တစိမရှိသောအားဖြင့် vinassantu ကင်းစင်လွတ်မြောက်ပါစေသတည်း။ Sambuddhe aṭṭhavīsañca dvādasañca sahassake pañcasatasahassāni gaṅgāyaṃ suṇṇavāluke parājitvā mahāphuṇḍe namāmi sirasāmahaṃ. Tesaṃ dhammañca saṅghañca ādarena namāmahaṃ. Namakārānubhāvena hitvā sabbe upaddave anekā antarāyāpi vinassantu asesato. Aṭṭhavīsaṃ နှစ်ကျိပ်ရှိဆူကုန်သော sambuddhesa လေးသစ္စာမှန် ဉာဏ်ရောက်လျှင်ဖိတ် ထွတ်ထိပ်ထင်ပေါ် သိမြင်တော်မူပြီးသော ဘုရားရှင်ကိုယ်တော်မြတ်ကြီးတို့၏ dvādasañca sahassake နိဗ္ဗာန်ကိန်းအောင် ဆက်မွေလျောင်းသည့် 12000 ကုန်သော သမ္ဗုဒ္ဓစ္စ လရောင် ဗြဟ္မာ ဉာဏ်ရောင်ဝါဖြင့် သစ္စာလင်းဖြောင့် မြတ်ဘုန်းကောင်းတို့ကို၎င်း၊ ပဉ္စ သရ သဿန္တိ သောတိုက် စကြဝဠာ ကုံဝါရောင်ရှောင်ဖိန် ကုံဝါရောင်ရှိန် ငါးသိန်းကုန်သော သမ္ဗုဒ္ဓစ္စ နေရောင် ဗြဟ္မာ ဉာဏ်ရောင်ဝါဖြင့် သစ္စာလင်းဖြောင့် မြတ်မုနိန်တို့ကို၎င်း၊ ကင်္ကာယ ကင်္ကာမြေလင်း မြေအတွင်း၌ စုဏ ဝါလူကေ သဲလုံးတို့ကို ပရာဇိတဝါ ရှုံးစေပြီး၍ ဘဟု ဖုံလေး မဟာဖုံလေး ကင်္ကာမြေထဲ ငွေသောင်သဲတို့၌ လွန်ကဲများစွာ ပွင့်တော်မူကြကုန်ပြီးသော သမ္ဗုဒ္ဓစ္စ မြတ်စွာဘုရားတို့ကို၎င်း အဟံ ဘုရားတပည့်တော်သည် သိရသာ ဦးခေါင်းရတနာမြတ်အင်္ဂါဖြင့် နမာမိ ရိုသေမြတ်နိုး ရှိခိုးကန်တော့ပါ၏ အရှင်ဘုရား။ တေသံ ကင်္ကာ ဝါလူသဲစုမက ပွင့်တော်မူကြကုန်ပြီးသော မြတ်စွာဘုရားတို့၏ ဓမ္မေသ မဂ္ဂိုလ်လေးတန် နိဗ္ဗာန်ပရိယတ်တည်းဟူသော ဆယ်ပါးသော တရားတော်မြတ်သည်၎င်း၊ ဓမ္မေသ မဂ္ဂိုလ်လေးတန် နိဗ္ဗာန်ပရိယတ်တည်းဟူသော ဆယ်ပါးသော တရားတော်မြတ်ကို၎င်း၊ သံဃဿ ပရိယတ္တိတာဝန် ပฏิပတ်တိတာဝန်တို့ကို အားသွန်ကြိုးပမ်းထမ်းဆောင်တော်မူကြကုန်သော သမုဒိနွယ်ဖွား ထေးသံဃာများကို၎င်း၊ အဟံ ဘုရားတပည့်တော်သည် အာဒရေဏ ကြည်ညိုရိုသေသောအားဖြင့် နမာမိ ဦးနိမ့်မှန်လျော် ရှိခိုးကန်တော့ပါ၏ အရှင်ဘုရား။ နမက္ကာယာနုဘာဝေန ရှိခိုးကန်တော့ရသော ပဏာမကုသိုလ်ကံ စေတနာတို့ကြောင့် သဗ္ဗေ အလုံးစုံကုန်သော ဥပဒ္ဒဝေ ဥပဒ္ဒဝောတရားတို့ကို ဟိတဝါ ပယ်ဖျောက်၍ အနိကအန္တရာယ် ပြီးများပြားလှသော အန္တရာယ်ပေါင်းတို့သည်လည်း အသေသတော ကျွင်းကျန်တစိ မရှိသောအားဖြင့် ဝိနန္တန္တု ကင်းစင်လွင့်ပျောက်ကြပါစေကုန်သတည်း။ သမ္ဗုဒ္ဓေထ ဝိသတိ မမ ကစ္ဆတိ ပုရတော ပဉ္စ ဗုဒ္ဓ မဟာတေဇာ မမ သိသေ နိသေသေတိ။ ဒိဗ္ဗာတိတံ မံ ရက္ခန္တု ဟောတု မေ ဇယ မင်္ဂလကံ။ သဗ္ဗေပိ မေ သာ နမာမိ ဂုဏေ အာပတ္တိ သမ္ဗုဒ္ဓေ။ အရိယာနဉ္စ သဗ္ဗေတံ သာဝကာနဉ္စ သဗ္ဗသော။ ထ ဝိသံ နှစ်ကြိမ် ရှိစုကုန်သော သမ္ဗုဒ္ဓေစ လေးသစ္စာမံ ရွှေညသခင် မြတ်စွာဘုရားရှင်တို့သည် မမ ဘုရားတပည့်တော်သည် ပုရတော ရှေ့၌ ကစ္ဆတိ ကြွရောက် ရွှင်ပြုံး သီတင်းသုံးတော်မူပါစေသတည်း။ မဟာတေဇော ကြီးကျယ်မြင့်မြတ်သော တန်ခိုးရှိတော်မူကြပါကုန်သော ပဉ္စ ဗုဒ္ဓ သံဂုဏ်ပမယ ငါးစုသော ဘုရားရှင်ကိုယ်တော်မြတ်ကြီးတို့သည် မမ တပည့်တော်၏ သိသေ အမျှထိတ်တင် ဦးခေါင်းပြင်၌ နိသေသေတိ မြကြီး ရွှင်ပြုံး သီတင်းသုံးတော်မူပါပေသတည်း။ ဒိဗ္ဗာတိတံ ဒိဗ္ဗာတိတံ နှင့် ရောင်ခြည်ခြောက်သွယ်ရှင် ဘုရားရှင်ကိုယ်တော်မြတ်ကြီးတို့သည် မံ ဘုရားတပည့်တော်ကို ရက္ခန္တု ဘေးရန်ကင်းပျောက် စောင့်ရှောက်တော်မူကြပါစေကုန်သတည်း။ အာပတ္တိဂုဏေ ဂုဏ်တော်ထင်ရှား မြင့်မားပြည့်စုံခြင်းသို့ ရောက်တော်မူကြကုန်သော သဗ္ဗေပိ အလုံးစုံလျှင်ဖြစ်ကုန်သော ဣမေ သမ္ဗုဒ္ဓေစ ထိုဂုဏ်များရှင် ဘုရားရှင်ကိုယ်တော်မြတ်ကြီးတို့ကို၎င်း၊ သဗ္ဗသော အလုံးစုံကုန်သော သာဝကာနဉ္စ အဂ္ဂသာဝကအပေါင်းတို့ကို၎င်း နမဿာမိ ဦးနိမ့်မှန်လျော် ကန်တော့ပါ၏။ ဧတေန သစ္စာဝစီန ဤမှန်သော သစ္စာစကားကြောင့် မေ မမ တပည့်တော်အား အဂ္ဂမြတ်သော ဇယမင်္ဂလာ အောင်မြင်ခြင်း ကောင်းကျိုးမင်္ဂလာ ဖြာဖြာသည် ဟောတု စင်စစ်မသွေ ပြည့်စုံပါစေသတည်း။ သမ္ဗုဒ္ဓေထ ဝိသစ္စာ ဒွါရသစ္စာ သဟဿကေ ပဉ္စ သရသဟဿာနိ နမာမိ သီရသမဟံ။ အပ္ပဂါ ဝါလုကာ ကင်္ဂါ နန္ဒာ နိဗ္ဗုဒာ ဇိနာ၊ တေသံ ဓမ္မဉ္စ သံဃဉ္စ အာဒရေန နမာမဟံ။ နမက္ကာယာနုဘာဝေန ဟိတဝါ သဗ္ဗေ ဥပဒ္ဒဝေ၊ အနေက အန္တရာယာပိ ဝိနဿန္တု အသေသတော။ သမ္ဗုဒ္ဓေထ ဝိသစ္စာ ဒွါရသစ္စာ သဟဿကေ ပဉ္စ သရသဟဿာနိ နမာမိ သီရသမဟံ။ အပ္ပဂါ ဝါလုကာ ကင်္ဂါ နန္ဒာ နိဗ္ဗုဒာ ဇိနာ၊ တေသံ ဓမ္မဉ္စ သံဃဉ္စ အာဒရေန နမာမဟံ။ နမက္ကာယာနုဘာဝေန ဟိတဝါ သဗ္ဗေ ဥပဒ္ဒဝေ၊ အနေက အန္တရာယာပိ ဝိနဿန္တု အသေသတော။ အထ ဝိသံ သုံးပါးဘဝ သုံးလောကတွင် ဉာဏရောင်ဖိတ် အောင်ဘိသိက်နှင့် နှစ်ကြိမ်ရှိစုကုန်သော သမ္ဗုဒ္ဓေစ တစောင် ဗြဟ္မာ ဉာဏ်ရောင်ဝါဖြင့် သစ္စာပွင့်လင်း တရားမင်းတို့ကို၎င်း၊ ဒွါရသစ္စာ သဟဿကေ နိဗ္ဗာန်ကိန်းအောင် ဆန်းမွေလျောင်းသည် 12000 ကုန်သော သမ္ဗုဒ္ဓေသ လရောင်ဗမာ ဉာဏ်အောင်ဝါဖြင့် သစ္စာလင်းပြောင် မြတ်ဘုန်းခေါင်တို့ကို၎င်း၊ ပဉ္စသတ္တသဟဿနိ သောင်းထိုင်စကြဝဠာ ခုံရောင်ရှိန် 5 သိန်းကုန်သော သမ္ဗုဒ္ဓေသ နေရောင်ဗမာ ဉာဏ်အောင်ဝါဖြင့် သစ္စာလင်းထိန် မြတ်မုနိန်တို့ကို၎င်း၊ အဟံ အကျွန်ုပ်သည် တိရသ ဦးခေါင်းရတနာ မြတ်အင်္ဂါဖြင့် နမာမိ ရိုသေညွတ်ကြိုး လက်ဆုံမိုး၍ ရှိခိုးပါ၏။ ကင်္ဂါ ကင်္ဂါယ ကင်္ဂါမြေအတွင်း၌ ဝါလူကရှိကြကုန်သော သဲတို့သည် အပ္ပက နည်းကြကုန်သေး၏။ နိဗ္ဗုဒ ဘုံစပ်သိမ်း၍ ငြိမ်းအေးတော်မူကြကုန်ပြီးသော ဇိန နှောင့်ယှက်ဖန်လာ မာန်ငါးဖြာကို အရိယာမဂ်ဘုံရောင်စပ်ဖြင့် ချိုးဖျက်လွယ်ကူအောင်တော်မူသော ဘုရားရှင်ပေါင်းတို့ကား အနန္တ သင်္ချာဂဏန်းရေတွက်မှန်းလည်း ဆုံးခန်းတိုင်မြောက် မရောက်နိုင်ကြကုန်။ တေဇိနေသ ထိုဘုရားရှင်တို့ကို၎င်း၊ ဒေသတို့ 512000 နှစ်ကြိမ်ရှိသူကုန်သော ဘုရားရှင်၊ မရေမတွက်နိုင်သော ဘုရားရှင်တို့၏ ဓမ္မင်္စ တရားတော်မြတ်ကို၎င်း၊ သံဃေသ တပည့်သား သံဃာတော်မြတ်ကို၎င်း၊ အဟံ ကျွန်ုပ်သည် အာဒရေန အာဒရံ ရိုသေစွာ နမာမိ ရှိခိုးပါ၏။ နမက္ကာရနုဘာဝေန ဤသို့ရှိခိုးပူဇော် ဖူးမြော်မှန်းလျော် ကတော်ရသော ပဏာမကုသိုလ်စေတနာကြောင့် သဗ္ဗေ ခပ်သိမ်းကုန်သော ဥပဒ္ဒဝေ ဘေးရန်တို့ကို ဟိတဝါ ပယ်ဖြောက်၍ အနိကအန္တရာယ် ယပြီးတပါးမက များလှသွယ်သွယ် အန္တရာယ်တို့သည်လည်း အသေသသော အကြွင်းအကျန်မရှိသောအားဖြင့် ဝိနဿန္တု ပျောက်ပျက်ပါစေကုန်သတည်း။ ဗုဒ္ဓအနုဏ္ဏမရိယာသုသင်္ခယေ ဗုဒ္ဓအနုဏ္ဏသုဟလဓိသင်္ခယေ ဗုဒ္ဓအရိယခေ ပကုလက္ခကပကေ ဝန္ဒာမိတေ စိရာနိရကမေ အဟံ။ သုသင်္ခယေ ဘုရားအဖြစ် ပါရမီပုည ဖြည့်ခဲ့ရသော ခုနှစ်သင်္ချေအတွင်း၌ အနုဏ္ဏမရိယာ ဗြဟ္မဒေဝ ဘုရားစလျက် ရေတွက်ကိန်း 125000 ကုန်သော ဗုဒ္ဓသုတ်လူသခင် ဘုရားရှင်တို့သည် ဥပ္ပေစိန္ဓု ပွင့်တော်မူကြကုန်ပြီ။ ဓိသင်္ခယေ နှုတ်တော်မြတ်က ပါရမီယုတ်မြတ်ဖြည့်ခဲ့အပ်သော ကိုးသင်္ချေအတွင်း၌ အနုဏ္ဏသုဟလ ဂေါတမလျက် စသည်လျက် ဆင်းရဲတွက်သော 382000 ကုန်သော ဗုဒ္ဓသစ္စာသိမြင်ဘုရားရှင်တို့သည် ဥပ္ပေစိန္ဓု ပွင့်တော်မူကြကုန်ပြီ။ ခေပါရမီစထွေဖြည့်ခဲ့ပေသော လေးဖြာမြေရင့်သင်္ချေတွင်၌ ရိယာတကျိပ်နှစ်စုကုန်သော ဗုဒ္ဓဘုရားရှင်တို့သည် ဥပ္ပေစိန္ဓု ပွင့်တော်မူကြကုန်ပြီ။ လက္ခကပ္ပကေ ကမ္ဘာတသိန်းတွင်၌ ပကုပတုမူရဘုရားမှာ ဂေါတမတိုင် ရေတွက်ခဲ့သော တကျိပ်ခြောက်စုကုန်သော ဗုဒ္ဓဘုရားရှင်တို့သည် ဥပ္ပေစိန္ဓု ပွင့်တော်မူကြကုန်ပြီ။ တေစိရာနိရကမေ 512000 နှစ်ကျိပ်ရှိစုကုန်သော မြတ်စွာဘုရားတို့ကို အဟံ တပည့်တော်သည် အာဒရံ ရိုသေစွာ ဝန္ဒာမိ ရိုသေပန်စွာ ရှိခိုးပါ၏ဘုရား။ သမ္ဗုဒ္ဓေထဝိသင်္သာ သဗ္ဗတေဇံ သဗ္ဗဂုဏံ သဗ္ဗသုခံ လဘတုမေ ဇဝိဇာယ ဇဟိဇဇာယ သဗ္ဗဗုဒ္ဓမဟာတေဇံ သဗ္ဗညုတဉာဏဝရံ သဗ္ဗသတ္တရု သဗ္ဗဘယ ဝိနဿန္တု အသေသတော။ သဗ္ဗတေဇံ ဘုံတန်ခိုးအာနုဘော်နှင့် ပြည့်စုံတော်မူသော သဗ္ဗဂုဏံ ဂုဏ်တော်ပေါင်းနှင့် ပြည့်စုံတော်မူသော အထဝိသံ နှစ်ကျိပ်ရှိစုကုန်သော သမ္ဗုဒ္ဓေသ လေးသစ္စာမှဉာဏ်ရောက်လျံ ဖိတ်ထွတ်ထိတ်ထင်ပေါ် သိမြင်တော်မူသော ဘုရားရှင်ကိုယ်တော်မြတ်ကြီးတို့၏ အာနုဘာဝေန အာနုဘော်ကြောင့် မိမမ ဘုရားတပည့်တော် သဗ္ဗသုခံ ချမ်းသာမှုအလုံးစုံကို လဘတု မုတ်ချမသွေ ရရှိပါစေတည်း။ သဗ္ဗညုတဉာဏဝရံ သိစရာအမှန် တစမကျန် သိမြင်တော်မူပေထသော မဟာတေဇံ ကြီးကျယ်သောတန်ခိုးဂုဏ်နှင့်ပြည့်စုံတော်မူသော ပဉ္စဗုဒ္ဓဘဒ္ဒကမ္ဘာ၌ပွင့်တော်မူမည့်ငါးဆူသောဘုရားရှင်တို့၏ ānubhāvena တန်ခိုးရှိသောအာနုဘော်အားဖြင့် သဗ္ဗသတ္တရူ ခပ်သိမ်းသောရန်အပေါင်းတို့ကို ခပ်သိမ်းသောရန်အပေါင်းတို့သည် သဗ္ဗဘယ လုံးစုံသောဘေးပေါင်းတို့သည် အသေသတော် ခြွင်းချက်တစိမရှိသောအားဖြင့် ဝိနန္တတု ကင်းစင်လွတ်မြောက်ပါစေသတည်း။ Sambuddhe dvattiṃsa dvādasasassa ime buddhā ekaṭṭhiṃsa sabbe buddhā dvattiṃsassa mahābuddhā tiṃsavīsā buddhā santi tiṭṭhiṃsa buddhabhāvena. Ete buddhe buddhaguṇe namāmi sirasāmahaṃ. Tesaṃ dhammañca saṅghañca ādarena namāmahaṃ. Namakārānubhāvena hitvā sabbe upaddave anekā antarāyāpi vinassantu asesato. အဋ္ဌဝီသံ နှစ်ကျိပ်ရှိဆူကုန်သော သမ္ဗုဒ္ဓဿ 43 မှန် ဉာဏ်ရောင်လျံဖိတ် ထိုတိတ်ထင်ပေါ်သိမြင်တော်မူပြီးသော ဘုရားရှင်ကိုယ်တော်မြတ်ကြီးတို့၏ dvavīsaṃ နှစ်ကျိပ်ရှိဆူကုန်သော ime buddhassa မြတ်စွာဘုရားကိုယ်တော်မြတ်ကြီးသည်လည်းကောင်း၊ sabbe လုံးစုံကုန်သော ekaṭṭhiṃsa buddhassa သုံးကျိပ်တစ်ဆူကုန်သော မြတ်စွာဘုရားတို့သည်လည်းကောင်း၊ dvattiṃsa သုံးကျိပ်နှစ်ဆူကုန်သော mahābuddhassa မြတ်စွာဘုရားတို့သည်လည်းကောင်း၊ tiṃsavīsa နှစ်ကျိပ်ရှိဆူကုန်သော tiṃsavīsa aṭṭhavīsa နှစ်ကျိပ်ရှိဆူကုန်သော buddhassa မြတ်စွာဘုရားကိုယ်တော်မြတ်ကြီးတို့သည်လည်းကောင်း၊ tiṭṭhiṃsa buddhabhāvanā 33 ဖြာသော ဗုဒ္ဓဘာဝနာတို့သည်လည်းကောင်း၊ santi သုံးပုံသူ အကျိုးများဖို့ ထင်ရှားမသွေ ရှိတော်မူကြလေကုန်၏။ Ete buddhassa ထိုမြတ်စွာဘုရားတို့သည်လည်းကောင်း၊ ete buddhaguṇassa ထိုမြတ်စွာဘုရား၏ဂုဏ်ကျေးဇူးတို့သည်လည်းကောင်း၊ ahaṃ ဘုရားတပည့်တော်သည် sirasā ဦးခေါင်းရတနာမြတ်အင်္ဂါဖြင့် namāmi ဦးထိပ်ဦးနှိမ့်မှန်လျော်ကန်တော့ပါ၏ရှင်ဘုရား။ Ete buddhassa ထိုမြတ်စွာဘုရားရှင်တို့ကိုလည်းကောင်း၊ ete buddhaguṇassa ထိုမြတ်စွာဘုရား၏ဂုဏ်ကျေးဇူးတော်တို့ကိုလည်းကောင်း၊ ahaṃ ဘုရားတပည့်တော်သည် sirasā ဦးခေါင်းရတနာမြတ်အင်္ဂါဖြင့် namāmi ဦးနှိမ့်မှန်လျော်ကန်တော့ပါ၏ရှင်ဘုရား။ Tesaṃ ထိုမြတ်စွာဘုရားရှင်ကိုယ်တော်မြတ်ကြီးတို့၏ dhammañca မဂ်ဖိုလ်လေးတန် နိဗ္ဗာန်ပရိယတ်တည်းဟူသော ဆယ်ပါးသောတရားတော်မြတ်သည်လည်းကောင်း၊ saṅghañca သံဃာတော်ရှင်မြတ်တို့သည်လည်းကောင်း၊ dhammañca မဂ်ဖိုလ်လေးတန် နိဗ္ဗာန်ပရိယတ်တည်းဟူသော ဆယ်ပါးသောတရားတော်မြတ်ကိုလည်းကောင်း၊ saṅghañca သံဃာတော်မြတ် သံဃာတော်ရှင်မြတ်ကိုလည်းကောင်း၊ ahaṃ ဘုရားတပည့်တော်သည် ādarena ကြည်ညိုရိုသေသောအားဖြင့် namāmi ဦးနှိမ့်မှန်လျော်ရှိခိုးကန်တော့ပါ၏အရှင်ဘုရား။ Namakārānubhāvena ရှိခိုးကန်တော့ရသော ပဏာမကုသိုလ်ကံစေတနာတို့ကြောင့် sabbe လုံးစုံကုန်သော upaddave ဥပဒ္ဒဝတရားတို့ကို hitvā ပယ်ဖျောက်၍ anekā antarāyāpi များပြားလှသော အန္တရာယ်ပေါင်းတို့သည်လည်း asesato ခြွင်းချက်တစိမရှိသောအားဖြင့် vinassantu ကင်းစင်လွင့်ပျောက်ပါစေသတည်း။ Sambuddhe dvattiṃsa dvādasassa sahassake pañcasatasahassāni gaṅgāyaṃ suṇṇavāluke parājitvā mahāphuṇḍe namāmi sirasāmahaṃ. Tesaṃ dhammañca saṅghañca ādarena namāmahaṃ. Namakārānubhāvena hitvā sabbe upaddave anekā antarāyāpi vinassantu asesato. Aṭṭhavīsaṃ နှစ်ကျိပ်ရှိဆူကုန်သော sambuddhassa 43 မှန် ဉာဏ်ရောင်လျံဖိတ် ထွတ်ထိပ်ထင်ပေါ်သိမြင်တော်မူပြီးသော ဘုရားရှင်ကိုယ်တော်မြတ်ကြီးတို့၏ dvādasassa sahassake နိဗ္ဗာန်ကိန်းအောင် ဆက်မွေလျောင်းသည့် 12000 ကုန်သော sambuddhassa လာရောင်ဗြဟ္မာဉာဏ်ရောင်ဝါဖြင့် သစ္စာလင်းပြောင်းမြတ်ဘုန်းကောင်းတို့ကိုလည်းကောင်း၊ pañcasatasahassāni သောင်းတိုက်စကြဝဠာ ကုံဝါရောင်ရှောင်ဖိတ် ကုံဝါရောင်ရှိန် 5 သိန်းကုန်သော sambuddhassa နေရောင်ဗြဟ္မာဉာဏ်ရောင်ဝါဖြင့် သစ္စာလင်းပြောင်းမြတ်မှုနိမ့်တို့ကိုလည်းကောင်း၊ gaṅgāyaṃ ဂင်္ဂါမြစ်လင်းမြစ်အတွင်း၌ suṇṇavāluke သဲလုံးတို့ကို parājitvā ရှုံးစေပြီး၍ bahuphuṇḍe မဟာဖုဏ်လေး ဂင်္ဂါမြစ်ထဲငွေသောင်သဲတို့၌ လွန်ကဲများစွာပွင့်တော်မူကြကုန်ပြီးသော sambuddhassa မြတ်စွာဘုရားတို့ကိုလည်းကောင်း၊ ahaṃ ဘုရားတပည့်တော်သည် sirasā ဦးခေါင်းရတနာမြတ်အင်္ဂါဖြင့် namāmi ရိုသေမြတ်နိုးရှိခိုးကန်တော့ပါ၏အရှင်ဘုရား။ Tesaṃ ဂင်္ဂါဝါလူသဲစုမက ပွင့်တော်မူကြကုန်ပြီးသော မြတ်စွာဘုရားတို့၏ Tammisaṃ မဂ်ဖိုလ်လေးတန် နိဗ္ဗာန်ပရိယတ်တည်းဟူသော ဆယ်ပါးသော တရားတော်မြတ်သည်လည်းကောင်း၊ Tammisaṃ မဂ်ဖိုလ်လေးတန် နိဗ္ဗာန်ပရိယတ်တည်းဟူသော ဆယ်ပါးသော တရားတော်မြတ်ကိုလည်းကောင်း၊ Taggasaṃ ပရိယတ္တိတာဝန် ပฏิပတ်တိတာဝန်တို့ကို အားသွန်ကြိုးပမ်းထမ်းဆောင်တော်မူကြကုန်သော သမုဒိနွယ်ဖွား ထေးသံဃာများကိုလည်းကောင်း၊ Ahaṃ ဘုရားတပည့်တော်သည် ādarena ကြည်ညိုရိုသေသောအားဖြင့် namāmi ဦးနှိမ့်မှန်လျော် ရှိခိုးကန်တော်ပါ၏။ အရှင်ဘုရား။ Namakārānubhāvena ရှိခိုးကန်တော်ရသော ပဏာမကုသိုလ်ကံစေတနာတို့ကြောင့် sabbe အလုံးစုံကုန်သော upaddave ဥပဒြဝေါတရားတို့ကို hitvā ပယ်ဖြောက်၍ anekā antarāyā ဘေးများပြားလှသော အန္တရာယ်ပေါင်းတို့သည်လည်း asesato ခြွင်းချက်တစိမရှိသောအားဖြင့် vinassantu ကင်းစင်လွင့်ပျောက်ကြပါစေကုန်သတည်း။ Sambuddhe aṭṭhavīsati mama kissati purato pañca buddhā mahātejā mama sīse nisīdati. Dibbatītaṃ maṃ rakkhantu hotu me jayamaṅgalakaṃ. Sabbepi me sānamāmi guṇe āpattisambuddhe. Ariyānañca sabbesaṃ sāvakānañca sabbaso. Aṭṭhavīsa နှစ်ကျိပ် ရှိစူးကုန်သော sambuddhe 43 မှန် ရွှေညသခင်မြတ်စွာဘုရားရှင်တို့သည် mama ဘုရားတပည့်တော်သည် purato ရှေ့၌ kissati ကြွရောက်ရွှင်ပြုံး သီတင်းသုံးတော်မူပါစေသတည်း။ Mahātejo ကြီးကျယ်မြင့်မြတ်သော တန်ခိုးရှိတော်မူကြပါကုန်သော pañca buddhā သံဃုပ္ပမယ ငါးဆူသော ဘုရားရှင်ကိုယ်တော်မြတ်ကြီးတို့သည် mama တပည့်တော်၏sīse အမျက်ထိတ်တင် ဦးခေါင်းပြင်၌ nisīdati မြကြည်ရွှင်ပြုံး သီတင်းသုံးတော်မူပါပေသတည်း။ Dibbatītaṃ ဒိဗ္ဗာတိတာနေ ရောင်ခြည်ခြောက်သွယ်ရှင် ဘုရားရှင်ကိုယ်တော်မြတ်ကြီးတို့သည် maṃ ဘုရားတပည့်တော်ကို rakkhantu ဘေးရန်ကင်းပျောက် စောင့်ရှောက်တော်မူကြပါစေကုန်သတည်း။ Āpatti guṇe ဂုဏ်တော်ထင်ရှားမြင့်မားပြည့်စုံခြင်းသို့ ရောက်တော်မူကြကုန်သော sabbepi အလုံးစုံလျှင်ဖြစ်ကုန်သော ime sambuddhe ထိုဂုဏ်များရှင် ဘုရားရှင်ကိုယ်တော်မြတ်ကြီးတို့ကိုလည်းကောင်း၊ sabbaso အလုံးစုံကုန်သော sāvakānañca အဂ္ဂသာဝကအပေါင်းတို့ကိုလည်းကောင်း namassāmi ဦးနှိမ့်မှန်လျော် ကန်တော်ပါ၏။ Etena saccavajjena ဤမှန်သောသစ္စာစကားကြောင့် me မမတပည့်တော်အား အဂ္ဂမြတ်သော ဇယမင်္ဂလာ အောင်မြင်ခြင်း ကောင်းကျိုးမင်္ဂလာဖြာဖြာသည် hotu စင်စစ်မသွေ ပြည့်စုံပါစေသတည်း။